हेलो दर्शक बंधु आपण मानू आम छोट वीडियो रे स्वागत जनाऊ बर्तमान आम बाहर अंगनवाड़ी केन्द्र अंगनवाड़ी अंडा दिया दिहे आज अंडा बारी अच्छी अंडा आण की तरकारी करी आउ खाइबा आप वीडियो देखते रुंतु आपण को वीडियो देखेबा अंडा सीझे दिया है बैगण अंडा आलु आज से रोसे अंगनवाड़ी अंडा आनी पूजा आ राकेश पाई अंडा मु रसुन छोड़ा सब सीझे जाट अंडा आलु बैगण सीझे दिया छड़े दिगला मसला कूट चलती मसला कूटा सर तरकारी तैयारी करद बर्तमान ये मसला कसा हो
ସବୁ ଜିନିଷ ପକାଇ ଦେଲେ ନେଙ୍ଗରା ଗାନ୍ଧୀ ଟନ ଟନ ନେଙ୍ଗରା ଗାନ୍ଧୀ ନା ନା ପିନ୍ଧୁ ପେଟ ପିନ୍ଧୁ ହଁ ହଁ ଦଉଛି ଦଉଛି ଆଣ ବଛ ବଛ ଏଇଟା ପେଟ ପିନ୍ଧୁ ପେଟ ଆମର ଏଇନା ଭାତ ତରକାରୀ ଅଙ୍ଗନବାଡ଼ିରୁ ଅଣ୍ଡା ଆଣିଥିଲେ ସେଇଟା ରୋଷେଇ ସରିଗଲା ଏଇଟା ଅଣ୍ଡା ଆମର ଅଣ୍ଡା ତରକାରୀ ତମେ ତମେ ଏଇଠି ଆସ ପେଟ ପିନ୍ଧିଅ ସେଠି ନେଙ୍ଗରା ଗାଣ୍ଡିର କଣ ଦେଖାଯିବ ମାମା ଦେ ଗଛ ଏଇଟା ଆମର ଭାତ ଗରମ ଭାତ କରିଛ ଅଙ୍ଗନବାଡ଼ିରୁ ଅଣ୍ଡା ଆଣିଥିଲେ ଏଇଟା ତରକାରୀ ଅଣ୍ଡା ତରକାରୀ ଏଇନା ଆମେ ଖାଇବା ମୋଟେ ପାଣି ପିଇବେ କମେଣ୍ଟ କରିବେ ଆଉ ଚ୍ୟାନେଲରେ ଯଦି ନୂଆ ଅଛନ୍ତି ସବସ୍କ୍ରାଇବ କରିଦେବେ ହାଇ କରିଦିଅ ବାଏ ବାଏ କରିଦିଅ ବାଏ ବାଏ କରିଦିଅ ବାଏ ହାଇ କରିଦିଅ ହା ଟାଟା କରିଦିଅ ବାବା କରିଦିଅ ବାଏ ପୁଣି ଦେଖା ହେବ ନେକ୍ସଟ ଭିଡ଼ିଓରେ।